ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܛܝܒܘܬܐ ܕܡܪܝܐ ܡܢ ܓܘ ܕܐܗܐ ܒܝܬܐ ܕܡܪܝܐ، ܒܫܡܐ ܕܡܪܬܝ ܡܪܝܡ ܓܘ ܡܕܝܢܬܐ ܕܠܢܕܢ، England. ܫܟܘܪܐ ܝܘܢ ܫܡܐ ܕܐܠܗܢ ܣܓܝܕܐ ܕܝܗܒܠܗ ܩܐ ܕܝܢ ܚܝܠܐ ܘܡܬܡܨܝܢܘܬܐ ܓܘ ܕܐܗܐ ܚܠܡܬ ܕܥܒܕܚ ܠܗ، ܟܕ ܠܐ ܝܘܚ ܚܫܝܚ̈ܐ ܕܟܠܚ ܩܡ ܡܕܒܚܐ ܩܕܝܫܐ، ܐܝܢܐ ܒܛܝܒܘܬܐ ܒܢܥܡܬ ܕܝܗ ܗܘ ܗܝܘܪܢ ܝܠܗ ܩܕ ܡܩܪܒܚ ܐܢܐ ܐܪ̈ܙܐ ܐܠܗܝ̈ܐ ܕܗܘܝ ܩܐ ܚܘܣܝܐ ܕܓܢܗ̈ܢ ܘܚܛܝܬ̈ܢ ܟܠܢ، ܐܚܢܢ ܕܝܘܚ ܓܡܝܥܐ ܠܐܟܐ ܕܩܕ ܫܩܠܚ ܠܗܘܢ ܒܗܝܡܢܘܬܐ ܕܟܝܬܐ. ܡܩܪܘܒܐ ܝܘܢ ܒܣܡܬܐ ܕܪܝܫܐ ܩܕܡܝܬ ܩܐ ܒܝܬܘܬܐ ܕܡܢܚܐ ܐܪܟܕܝܩܘܢ ܝܘܢܢ ܝܘܐܝܠ، ܩܐ ܒܪܘܢܗ ܐܘܢܪ ܘܒܢܬܗ ܐܢ ܠܐܟܐ ܘܐܢܝ ܕܝܢܐ ܠܒܕܪ. ܒܛܠܒܐ ܝܘܢ ܘܨܠܘܝܐ ܝܘܢ ܒܙܒܘܢܘܬܐ ܕܡܪܝܐ ܡܢܝܚ ܠܗ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ، ܗܪ ܗܕܟ ܙܐ ܩܐ ܚܬܗ ܡܝܩܪܬܐ ܗܝܦܐ، ܩܐ ܟܠ ܒܢܝ̈ ܒܝܬܗ. ܐܠܗܐ ܡܩܘܐ ܠܒܘ̈ܬܐ ܕܟܠܘܟܘܢ. ܗܪ ܒܕܗܝ ܥܕܢܐ ܙܐ ܠܥܢܝܕ̈ܐ ܕܐܢܝ ܕܡܘܕܟܪܐ ܠܢ ܐܕܝܘܡ، ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܙܕܝܩ̈ܐ، ܘܡܒܣܡ ܠܒܘ̈ܬܐ ܕܐܢܝ ܕܝܢܐ ܚܫܢ̈ܐ ܒܘܬ ܕܝܗܝ. ܗܠܒܬ ܙܐ ܒܝܕܥܝܐ ܝܘܢ ܩܕ ܩܫܐ ܡܘܕܟܪܗ ܒܘܬ ܡܢܚܬܐ ܕܠܝܠܐ، ܟܠܘܟܘܢ ܥܓܒ ܠܘܟܘܢ، ܐܝܢܐ ܠܐ ܝܕܥܢ ܟܡܐ ܡܢܢ ܝܬܦܩܚ ܗܘܐ ܒܝܗ ܐܝܟ ܕܝܗܘܐ ܚܝܬܐ. ܒܘܬ ܕܐܗܐ، ܐܢܢܩܝܘܬܐ ܝܠܗ ܟܡܐ ܐܢܫܐ ܝܬܦܩ ܒܡܪܥܢܐ ܐܝܓܗ ܕܝܠܗ ܨܚ، ܠܐ ܐܝܡܢ ܕܡܐܬ، ܚܪܬܐ ܒܫܪܚ ܟܠܢ ܒܫܡܐ ܥܠܗ ܐܢ ܓܘ ܥܘܡܪܐ ܝܠܗ ܝܢ ܒܕܘܟܢ̈ܐ ܐܚܪ̈ܢܐ. ܟܠ ܕܐܟܝ ܕܗܘܝܐ، ܐܠܗܐ ܡܢܝܚ ܠܗ ܐܘܦ ܐܝ ܦܠܝܚܬܐ ܝܠܗ ܩܐ ܡܠܬܐ ܕܝܢ ܒܙܒܢܐ ܘܒܫܢ̈ܐ ܕܥܒܪ، ܐܠܗܐ ܡܢܝܚ ܠܗ ܥܡ ܟܐܢܬ̈ܐ ܘܥܡ ܙܕܝܩܬ̈ܐ. ܐܢ ܐܝܬ ܠܝ ܡܢܕܝܢ̈ܐ ܐܚܪ̈ܢܐ ܒܬ ܗܡܙܡܢ ܠܗܘܢ ܩܐ ܕܝܘܟܘܢ ܓܘ ܐܘܢܐ ܥܠܘܠ، ܐܢ ܗܘܐ ܠܗ ܦܪܣܬ ܒܚܝܠܐ ܕܐܠܗܐ. ܒܝܕܥܝܐ ܝܘܢ ܕܘܟܐ ܥܝܩܬܐ ܝܠܗ، ܐܝܢܐ ܟܪܝܘܬܐ ܚܕܟܡܐ ܡܢܕܝܢ̈ܐ ܒܬ ܡܕܟܪܢ ܠܗܘܢ، ܣܒܒ ܐܕܝܘܡ ܕܝܪܢܐ ܝܘܢ ܒܪܡܫܐ ܒܚܝܠܐ ܕܡܪܝܐ ܩܐ ܩܠܝܬܐ ܩܐ Sweden. ܐܕܝܘܡ ܡܫܚܕܬܐ ܕܦܝܫܠܗ ܩܪܝܬܐ ܩܐ ܕܝܘܟܘܢ ܝܢ ܐܘܢܓܠܝܘܢ ܝܗܘܐ ܡܢ ܟܪܘܙܘܬܐ ܕܠܘܩܐ. ܗܡܘܢܐ ܝܘܢ ܚܕܟܡܐ ܡܢܘܟܘܢ ܒܠܕ ܝܢܐ ܩܕ ܠܘܩܐ ܝܗܘܐ، ܠܐ ܝܗܘܐ ܝܗܘܕܝܐ، ܝܗܘܐ Gentile، ܝܗܘܐ ܡܢ ܕܐܢܝ ܕܦܝܫ ܚܘܫܒܢܐ غير اليهود. ܘܗܘ ܝܠܗ ܕܟܬܒ ܠܗ ܩܐ ܕܝܢ ܐܘܢܓܠܝܘܢ ܕܝܗ ܕܝܠܗ ܠܘܩܐ، ܒܕܗܝ ܥܕܢܐ ܙܐ ܗܘ ܝܠܗ ܟܬܒ ܠܗ ܩܐ ܕܝܢ Acts ܝܢ أعمال الرسل. ܘܬܪܘܝ ܟܬܒ̈ܐ ܕܟܬܝܒܐ ܝܠܗ ܐܘܢܓܠܝܘܢ ܐܘܦ ܙܐ Acts ܟܬܝܒܐ ܝܠܗ ܩܐ ܚܕ ܦܪܨܘܦܐ ܕܫܡܗ ܝܗܘܐ ܬܐܘܦܝܠܐ، ܠܫܢܐ ܝܘܢܝܐ، ܝܥܢܝ ܡܚܒܢܐ ܕܐܠܗܐ. ܘܒܘܫ ܦܪܝܫܐ ܡܢ ܟܠܗ ܐܘܢܓܠܣܛ̈ܐ، ܒܝܕܥܝܐ ܝܘܚ ܩܕ ܠܘܩܐ ܝܗܘܐ ܚܕ ܐܢܫܐ ܐܣܝܐ ܝܗܘܐ ܗܠܒܬ، ܝܥܢܝ physician ܝܗܘܐ. ܗܪ ܒܕܗܝ ܥܕܢܐ ܙܐ ܝܗܘܐ ܚܕ ܐܢܫܐ ܪܒܐ ܬܫܥܝܬܢܝܐ، historian. ܩܐ ܒܘܬ ܕܐܗܐ ܒܚܙܝܬܘܢ ܐܝܡܢ ܒܟܬܒܐ ܝܠܗ ܠܘܩܐ ܐܘܢܓܠܝܘܢ ܕܝܗ، ܒܬ ܚܙܝܬܘܢ ܪܒܐ ܡܬܘܒܐ ܝܠܗ ܟܠ ܡܢܕܝ ܒتاريخ ܘܒܣܝܣܬܡܐ. ܘܐܕܝܘܡ ܐܢ ܫܡܥ ܠܘܟܘܢ ܐܘܢܓܠܝܘܢ ܐܝܡܢ ܗܡܙܘܡܐ ܝܠܗ ܒܣ ܕܗܝ ܒܟܬܐ ܕܝܗܘܐ ܛܒܬܐ ܘ18 ܫܢ̈ܐ ܡܪܥܐ ܦܪܝܫܐ، ܗܘ ܒܝܕܥܝܐ ܝܗܘܐ ܡܘܕܝ ܬܗܪ ܕܡܪܥܐ ܐܝܬ ܗܘܐ ܠܗ. ܩܐ ܒܘܬ ܕܐܗܐ ܐܝܟ ܚܕ ܕܘܟܬܘܪ ܙܐ ܡܗܡܙܘܡܐ ܝܠܗ ܓܘ ܐܘܢܓܠܝܘܢ ܕܝܗ. ܐܕܝܘܡ ܟܪܘܙܘܬܐ ܕܝܢ ܝܠܗ ܡܢ ܩܦܠܐܘܢ 12، ܦܪܩܬܐ ܕܝܗ، ܘܗܠ ܩܦܠܐܘܢ 13، ܗܠ ܓܪܓܐ ܕ7 ܝܢ 8. ܐܢ ܚܙܚ ܐܕܝܘܡ ܠܘܩܐ ܐܝܡܢ ܒܟܬܒܐ ܝܠܗ، ܬܠܬܐ ܡܢܕܝܢ̈ܐ ܒܟܬܒܐ ܝܠܗ ܠܘܩܐ ܩܐ ܕܝܢ، ܛܠܢ ܬܘ ܒܬ ܚܙܚ ܠܗܘܢ ܗܡܙܘܡܐ ܝܠܗ ܒܣ ܬܝܒܘܬܐ، ܗܡܙܘܡܐ ܝܠܗ ܒܣ توبة ܝܢ repentance. ܚܕ ܝܠܗ ܩܦܠܐܘܢ 12 ܡܢ ܓܪܓܐ ܕ57 ܘܗܠ ܦܪܩܬܐ. ܐܝܡܢ ܕܗܡܙܘܡܐ ܝܠܗ ܒܐܡܪܐ ܝܠܗ ܩܐ ܕܝܢ، ܩܡܘܕܝ ܐܚܬܘܢ ܡܢ ܓܢܘܟܘܢ ܠܐ ܝܬܘܢ ܒܕܝܢܐ ܗܩܘܬܐ؟ ܣܒܒ ܐܢܬ ܟܕ ܗܠܐ ܒܐܘܪܚܐ ܝܘܬ ܒܐܙܠܐ ܥܡ ܒܥܠܕܝܢܟ، ܒܩܪܝܐ ܝܢܐ ܒܠܫܢܐ ܣܦܪܝܐ ܝܢ Syriac، ܝܥܢܝ adversary ܕܝܘܟ، ܝܢ خصم ܕܝܘܟ، ܐܢܬ ܒܐܘܪܚܐ ܒܚܫܐ ܝܘܬ ܩܕ ܐܙܠܬ للمحكمة، ܓܪܒ ܣܙܓܪܬ ܥܡܗ، ܩܕ ܠܐ ܗܘ ܠܒܠ ܠܘܟ ܘܡܟܝ ܠܘܟ ܩܡ ܕܝܢܐ، ܩܡ ܚܕ judge. ܘܗܘ judge ممكن ܗܘ ܕܝܢܐ ܒܬ ܣܦܝ ܠܘܟ ܒܐܝܕܐ ܕܚܕ ܦܘܠܝܣܐ ܒܘܫ ܚܝܠܢܐ، ܘܒܬ ܕܪܐ ܠܘܟ ܓܘ ܒܝܬ ܐܣܝܪ̈ܐ، ܓܘ سجن. ܡܢܕܝ ܕܗܡܙܘܡܐ ܝܠܗ ܩܐ ܕܝܢ ܡܪܢ ܠܐܟܐ ܝܠܗ ܒܘܬ ܬܝܒܘܬܐ، ܐܝܟ ܕܐܡܝܪܝ. ܚܕ ܝܠܗ ܒܐܡܪܐ ܝܠܗ ܐܝܡܢ ܕܝܘܬ ܓܘ ܐܘܪܚܐ ܒܐܙܠܐ، ܒܣ ܕܡܘܕܝ ܝܠܗ ܗܡܙܘܡܐ ܥܡ adversary ܕܝܘܟ، ܡܕܡܘܝܐ ܝܠܗ ܐܗܐ ܠܚܕ ܒܪܢܫܐ ܕܝܠܗ ܚܛܝܐ. ܟܕ ܟܠܢ ܒܝܕܥܝܐ ܝܘܚ ܒܓܢܢ، ܗܝܟ ܚܕ ܡܢܢ ܠܐ ܝܠܗ ܠܒܝܫܐ ܟܐܢܘܬܐ، ܝܢ ܗܝܟ ܚܕ ܡܢܢ ܠܐ ܝܠܗ ܠܒܝܫܐ righteousness، ܩܕ ܡܘܕܝܚ ܘܐܡܪܚ ܝܘܚ ܨܦܝܝ ܐܢܫ̈ܐ. ܒܘܬ ܕܐܗܐ ܡܕܡܘܝܐ ܝܠܗ ܐܗܐ ܠܚܕ ܐܢܫܐ ܚܛܝܐ. ܘܒܥܠܕܝܢܐ ܕܝܗ، ܝܢ خصم ܕܝܗ، ܝܢ adversary ܕܝܗ، ܝܠܗ ܟܬܒܐ ܩܕܝܫܐ ܝܢ ܢܡܘܣܐ ܝܢ ܡܢܕܝ ܕܦܝܫܠܗ ܟܬܝܒܐ ܓܘ ܐܘܪܝܬܐ، ܣܒܒ ܚܕ ܐܢܫܐ ܚܛܝܐ ܡܢܝ ܟܐ ܕܝܢܐ ܠܗ؟ ܗܡܙܡܢ ܕܡܪܝܐ. ܩܐ ܒܘܬ ܕܐܗܐ ܐܠܗܐ ܕܓܘ ܐܘܪܚܐ ܝܘܬ، ܝܥܢܝ ܡܕܘܥܐ ܝܠܗ ܩܐ ܕܝܢ ܟܕ ܐܠܗܐ ܚܝܐ ܝܘܬ، ܓܪܒ ܗܘܝ ܠܘܟ ܚܕ ܣܙܓܪܬܐ، ܬܪܥܘܬܐ، reconcile ܥܒܘܕ ܠܗ ܓܢܘܟ ܥܡ ܐܠܗܐ. ܝܥܢܝ ܓܪܒ ܣܙܓܪ ܥܡ ܐܠܗܐ، ܗܢܐ ܘܕܝܢ ܬܘܒ ܓܘ ܚܝܘܟ ܟܡܐ ܕܝܘܬ ܚܝܐ. ܩܕ ܠܐ ܢܡܘܣܐ ܝܢ ܦܘܩܕܢܐ ܕܡܪܝܐ ܕܝܢܐ adversary ܕܝܘܟ ܒܚܕ ܐܘܪܚܐ ܝܢ ܐܚܪܬܐ، ܒܬ ܡܡܛܝ ܠܘܟ ܠܘܬ ܕܝܢܐ. ܘܕܝܢܐ ܡܢܝ ܝܠܗ؟ ܒܝܕܥܝܐ ܝܘܚ ܩܕ ܝܠܗ ܐܠܗܐ ܗܩ. ܘܗܘ ܒܬ ܣܦܝ ܠܘܟ ܗܝ ܥܕܢܐ ܒܐܝܕܐ ܕܡܠܐܟܐ، ܘܡܠܐܟܐ ܒܬ ܕܪܝ ܠܢ ܓܘ ܓܗܢܐ ܐܝܡܢ ܕܠܐ ܝܘܚ ܬܘܒܐ. ܘܐܡܪܐ ܝܠܗ ܡܪܢ، ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܕܠܐ ܦܠܛܬ ܡܢ ܬܡܐ ܗܠ ܕܗܝ ܥܕܢܐ ܕܝܗܒܬ ܠܗ ܦܠܣܘܟ ܐܚܪܝܐ. ܦܠܣܐ ܝܠܗ ܗܡܙܘܡܐ ܒܣ ܕܚܛܝܬܐ ܒܘܫ ܙܥܘܪܬܐ. ܩܐ ܒܘܬ ܕܐܗܐ ܐܚܢܢ ܗܝܟ ܥܕܢܐ ܠܐ ܡܨܚ ܦܠܛܚ ܡܢ ܓܘ ܕܝܘܢ ܕܡܪܝܐ. ܗܝܟ ܥܕܢܐ ܠܐ ܡܨܚ ܦܠܛܚ ܡܢ ܓܘ ܓܗܢܐ ܕܢܘܪܐ، ܐܢ ܠܐ ܦܝܫܚ ܥܒܝܕܐ ܡܣܘܙܓܪܐ ܥܡ ܐܠܗܐ، ܐܢ ܠܐ ܦܝܫܚ ܡܕܘܟܝܐ ܡܚܘܣܝܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܒܬ ܦܝܫܚ ܪܘܦܐ ܗܡܫܐ ܓܘ ܕܗܝ ܓܗܢܐ، ܘܗܝܟ ܥܕܢܐ خلاص ܝܢ ܦܘܪܩܢܐ ܩܐ ܕܝܢ ܠܐ ܗܘܝ ܠܢ. ܩܐ ܒܘܬ ܕܐܗܐ، ܟܡܐ ܕܝܘܚ ܚܝ̈ܐ، ܟܡܐ ܕܝܘܚ ܓܘ ܐܘܪܚܐ، ܗܕܝܐ ܝܠܗ ܦܪܣܬ ܩܕ ܬܘܒܚ ܘܐܡܪܚ ܩܐ ܡܪܝܐ، ܝܐ ܡܪܝܐ ܚܛܝܐ ܝܘܢ. ܐܝܟ ܕܘܝܕ ܡܠܟܐ ܐܝܡܢ ܒܟܬܒܐ ܝܠܗ ܓܘ ܡܙܡܘܪܐ ܕܝܗ 51، ܒܬ ܚܙܝܬܘܢ ܟܡܐ ܒخشوع، ܟܡܐ ܒܡܟܦܬܐ ܕܓܢܐ، ܟܡܐ ܒhumbleness، ܒܘܬ ܕܗܝ ܚܛܝܬܐ ܕܝܗ ܥܒܝܕܗ، ܕܒܐܡܪܐ ܝܠܗ ܪܚܡ ܥܠܝ ܐܠܗܐ ܐܝܟ ܛܝܒܘܬܟ ܘܐܝܟ ܨܘܓܐ ܕܪ̈ܚܡܟ ܥܕ ܚܛܗ̈ܝ. ܡܪܚܡ ܥܠܝ ܝܐ ܡܪܝܐ. ܐܝܟ ܕܗܘ ܐܢܫܐ ܕܥܒܪܗ ܓܘ ܗܝܟܠܐ، ܪܫܗ ܠܐ ܝܗܘܐ ܡܪܘܡܐ ܠܫܡܝܐ، ܒܟܝܐ ܓܘ ܨܕܪܗ، ܡܪܚܡ ܥܠܝ ܝܐ ܡܪܝܐ ܚܛܝܐ ܝܘܢ. ܐܘܦ ܐܢܐ ܘܐܚܬܘܢ ܐܝܡܢ ܒܐܬܝܐ ܝܘܚ، ܐܢ ܐܢܐ ܕܝܘܢ ܟܠܝܐ ܓܘ ܡܕܒܚܐ، ܘܐܚܬܘܢ ܕܝܬܘܢ ܟܠܝܐ ܓܘ ܗܝܟܠܐ، ܡܢܕܝ ܐܢܢܩܝܐ ܕܡܨܚ ܐܡܪܚ ܠܗ ܓܘ ܠܒܢ، ܓܘ ܬܚܡܢܬܢ، ܓܘ ܚܘܫܒܢ، ܓܘ ܪܘܚܢ، ܗܡܫܐ ܩܡ ܡܪܝܐ ܟܠܝܐ ܝܘܚ، ܕܠܐ ܗܡܙܡܚ ܚܕ ܡܢ ܕܗܘ ܐܚܪܢܐ ܝܢ ܠܝܡܚ ܚܕ ܩܐ ܕܗܘ ܐܚܪܢܐ، ܓܘ ܠܒܢ ܗܘܚ ܡܪܝܐ ܒܐܡܪܐ ܝܐ ܡܪܝܐ ܡܚܛܝܐ ܝܘܢ، ܡܪܚܡ ܥܠܝ. ܚܪܬܐ ܩܦܠܐܘܢ 13 ܡܢܕܪܫ ܗܡܙܘܡܐ ܝܠܗ ܒܣ ܬܝܒܘܬܐ. ܐܝܟ ܕܐܡܝܪܝ repentance. ܓܘ ܕܗܝ ܡܪܢ ܬܝܒܐ ܝܗܘܐ ܓܘ ܚܕ ܕܘܟܐ، ܐܬܝܐ ܝܢܐ ܚܕܟܡܐ ܐܢܫ̈ܐ ܐܡܪܐ ܝܢܐ ܩܐ ܕܝܗ، ܒܝܕܥܝܐ ܝܘܬ ܒܘܬ ܕܐܢܝ ܓܠܝܠܝ̈ܐ؟ ܓܠܝܠܝ̈ܐ، ܐܢܝ ܐܢܫ̈ܐ ܕܝܗܘܘ ܡܢ جليل، ܗܢܐ ܘܕܝܢ ܓܘ ܐܘܪܫܠܡ، ܚܕܐ ܕܘܟܐ ܐܝܬܢ ܬܡܐ. ܐܢܝ ܐܢܫ̈ܐ ܝܗܘܘ، ܐܡܪܐ ܝܠܗ ܩܕ ܦܝܠܛܘܣ ܕܝܗܘܐ حاكم ܘܕܚܟܡ ܠܗ ܩܐ ܡܫܝܚܐ ܙܐ ܐܡܪܐ ܚܒܛ ܠܗ ܕܡܗ ܥܡ ܕܒܚ̈ܐ. ܓܘܘܒ ܠܗ ܡܪܢ ܐܡܪܐ ܝܠܗ، ܒܐܡܪܐ ܝܠܗ ܩܐ ܕܝܗ، ܩܡܘ ܐܢ ܐܢܫ̈ܐ ܓܠܝܠܝ̈ܐ ܐܚܪ̈ܢܐ ܒܘܫ ܚܛܝ̈ܐ ܝܗܘܘ ܡܢ ܕܐܢܝ ܕܦܝܫ ܠܗܘܢ ܩܛܝܠܐ؟ ܠܐ، ܐܝܢܐ ܒܐܡܪܐ ܝܘܢ ܩܐ ܕܝܘܟܘܢ، ܐܢ ܠܐ ܬܘܒܝܬܘܢ، ܚܙܝܡܘܢ ܡܢܕܪܫ، ܐܢ ܠܐ ܬܘܒܝܬܘܢ ܐܝܟ ܕܝܗ ܒܬ ܬܠܩܝܬܘܢ. ܗܠܒܬ ܐܢܝ ܐܢܫ̈ܐ ܕܗܡܙܘܡܐ ܝܠܗ ܒܘܬ ܕܝܗ ܠܘܩܐ، ܐܢܝ ܐܢܫ̈ܐ ܕܒܐܬܝܐ ܝܢܐ ܗܡܙܘܡܐ ܝܢܐ ܩܐ ܡܪܢ ܒܣ ܕܐܢܝ ܓܠܝܠܝ̈ܐ، ܚܕܟܡܐ ܒܐܡܪܐ ܝܢܐ ܩܕ ܝܗܘܐ ܡܢ ܣܝܥܬܐ، ܝܢ ܡܢ group ܕܝܗܘܕܐ ܘܬܘܕܐ. ܝܗܘܕܐ ܘܬܘܕܐ ܒܬ ܚܙܝܬܘܢ ܓܘ ܩܦܠܐܘܢ ܕ5 ܕأعمال الرسل، ܗܡܙܘܡܐ ܝܠܗ ܩܐ ܕܝܢ ܠܘܩܐ، ܘܓܪܓܐ 37 ܒܣ ܬܪܝ ܐܢܫ̈ܐ ܐܡܪܐ ܩܡ ܠܗܘܢ ܘܓܘܪܒ ܠܗܘܢ ܕܥܒܕܝ ܗܘܘ ܚܕ ܪܘܒܐ، ܚܕ revolution. ܘܐܢܝ ܦܪܝܫܐܝܬ ܝܗܘܕܐ الجليلي ܦܐܫ ܩܪܝܐ، ܐܘܐ ܓܪܘܒܐ ܝܗܘܐ ܩܕ ܐܡܪ ܗܘܐ ܗܝܟ ܥܕܢܐ ܕܒܚ̈ܐ ܠܐ ܦܝܫܝ ܥܒܝܕܐ ܩܐ ܒܪܢܫܐ، ܘܗܝܟ ܥܕܢܐ ܐܝܩܪܐ ܠܐ ܦܐܫ ܡܘܬܒܐ ܩܐ ܚܕ ܒܪܢܫܐ، ܗܝܟ ܚܕ ܕܒܚܐ ܠܐ ܦܐܫ ܥܒܝܕܐ، ܫܒܘܩ ܡܢ ܕܒܚܐ ܕܦܝܫܐ ܝܠܗ ܦܩܝܕܐ ܩܐ ܕܝܢ ܓܘ ܢܡܘܣܐ ܕܡܘܫܐ. ܝܥܢܝ، ܐܝܡܢ ܕܐܝܩܪܐ ܦܐܫ ܗܘܐ ܡܘܬܒܐ ܩܐ ܐܡܦܪܛܘܪ، ܩܐ ܩܣܪ، Caesar، ܐܘܐ ܝܐܡܪ ܓܪܓ ܟܠܝܬܘܢ ܕܪܩܘܒܠ، ܠܐ ܥܒܕܝܬܘܢ ܠܗ ܐܘ ܫܘܠܐ. ܩܐ ܒܘܬ ܕܐܗܐ ܐܢܝ ܐܢܫ̈ܐ ܐܬܝܐ ܗܘܘ ܓܘ ܕܒܚܐ، ܐܬܝܐ ܗܘܘ ܓܘ ܗܝܟܠܐ، ܓܘ temple ܕܫܠܝܡܘܢ ܩܕ ܥܒܕܝ ܗܘܘ ܕܒܚ̈ܐ، ܬܡܐ ܦܝܠܛܘܣ ܡܫܕܘܪܐ ܝܠܗ ܥܣܟܪ ܕܝܗ، ܒܩܛܠܐ ܝܠܗ، ܕܡܗ ܘܕܡܐ ܕܬܘܪ̈ܐ ܒܚܒܛܐ ܝܢܐ ܬܪܘܢܬܗ ܡܢ ܐܘܕܠܐ. ܘܚܕܟܡܐ ܐܢܫ̈ܐ ܐܚܪ̈ܢܐ ܒܐܡܪܐ ܝܢܐ ܩܕ ܐܢܝ ܐܢܫ̈ܐ ܝܗܘܘ ܡܢ ܚܘܬ ܡܬܓܒܪܬܐ ܕܗܝܪܘܕܣ. ܘܦܝܠܛܘܣ ܘܗܝܪܘܕܣ، ܐܝܟ ܕܒܟܬܒܐ ܝܠܗ ܩܐ ܕܝܢ ܡܢܕܪܫ ܠܘܩܐ، ܐܝܬ ܗܘܐ ܕܫܡܢܝܘܬܐ ܒܝܗ، ܒܝܠܗ. ܩܡܘܕܝ؟ ܣܒܒ ܦܝܠܛܘܣ ܝܗܘܐ ܩܛܝܠܐ ܠܗ ܐܢܝ ܓܠܝܠܝ̈ܐ ܕܝܗܘܘ ܐܬܝܐ ܡܢ ܚܘܬ ܬܓܒܪܬܐ ܕܗܝܪܘܕܣ. ܟܠܢܐܝܬ، ܡܫܝܚܐ ܒܬ ܚܙܝܬܘܢ ܠܐ ܝܠܗ ܓܘܘܒܐ ܩܐ ܕܐܢܝ ܐܢܫ̈ܐ ܒܚܕ ܦܨܠܐ ܝܢ ܗܘ ܐܚܪܢܐ. ܡܫܝܚܐ in fact ܓܪܘܒܐ ܝܠܗ ܕܝܗܒܠ ܠܗܘܢ ܚܕ ܡܢܕܝ ܐܚܪܢܐ. ܐܢܝ ܐܡܝܪܗܘܢ ܩܐ ܕܝܗ ܒܣ ܕܐܢܝ ܓܠܝܠܝ̈ܐ، ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗܝ، ܐܝܢܐ ܫܡܥ ܠܘܟܘܢ ܒܣ ܕܐܢܝ 18 ܓܢܬ̈ܐ ܩܕ ܒܘܪܓܐ ܢܦܠ ܠܗ ܒܪܝܫܝܗܝ، ܚܕ tower ܢܦܠ ܠܗ ܒܪܝܫܝܗܝ، ܩܛܝܠܐ ܠܗ ܟܠܗ. ܩܡܘ ܐܢ ܐܢܫ̈ܐ ܒܘܫ ܚܛܝ̈ܐ ܡܢ ܟܠܗ ܐܢܫ̈ܐ ܕܝܗܘܘ ܒܚܝܐ ܓܘ ܐܘܪܫܠܡ؟ ܠܐ. ܐܝܢܐ ܐܠܐ ܬܘܒܝܬܘܢ، ܐܘܦ ܐܚܬܘܢ ܐܝܟ ܕܝܗܝ ܒܬ ܬܠܩܝܬܘܢ. ܚܙܝܡܘܢ ܗܡܙܡܬܐ ܕܬܘܒܐ، ܗܡܙܡܬܐ ܕ repentance، ܫܒܩܬܐ ܕܓܢܗ̈ܐ ܘܛܠܒܬܐ ܕܚܘܣܝܐ ܡܢ ܐܠܗܐ. ܡܪܢ، ܐܢ ܫܡܥܝܬܘܢ ܐܠܗ، ܗܝܟ ܥܕܢܐ ܠܐ ܝܠܗ ܓܪܘܒܐ ܕܥܒܪ ܓܘ ܡܢܕܝܢ̈ܐ ܕܝܢܐ ܠܒܕܪ ܡܢ ܚܝܘܬܐ ܕܒܪܢܫܐ. ܡܘܕܝ ܦܝܠܛܘܣ ܥܒܕ ܠܗ، ܘܕܐܟܝ ܐܗܐ ܒܘܪܓܐ ܢܦܠ ܠܗ ܥܠ ܕܐܢܝ ܐܢܫ̈ܐ، ܩܐ ܡܪܢ ܠܐ ܝܗܘܐ ܐܢܢܩܝܬܐ، ܣܒܒ ܐܢܝ ܝܢܐ ܡܢܕܝܢ̈ܐ external. ܩܐ ܡܪܢ ܝܗܘܐ ܐܢܢܩܝܬܐ ܩܕ ܥܒܪ ܗܘܐ ܓܘ ܢܦܘܣܐ ܕܐܢܫܐ، ܩܕ ܥܒܪ ܓܘ ܬܚܡܢܝܬ̈ܐ ܕܐܢܫܐ، ܩܕ ܥܒܪ ܓܘ ܪܘܚܐ ܕܒܪܢܫܐ. ܠܐ ܓܫܩܘܢ ܠܡܢܕܝܢ̈ܐ ܕ incidents ܕܝܢܐ ܗܘܝܐ ܡܢ ܢܓܣܬܢ، ܒܘܪܓܐ ܢܦܠ ܠܗ ܥܠܗ ܡܢ ܢܓܣܬܢ. ܒܚܙܝܐ ܝܘܚ ܗܘܐ ܩܡ ܚܕܟܡܐ ܥܕܢܬ̈ܐ ܐܬܐ ܠܗ ܚܕ ܛܝܪܐ ܡܢ Egypt، ܦܪܚܐ ܝܗܘܐ ܚܕܟܡܐ ܐܢܫ̈ܐ ܡܣܟܢ̈ܐ ܝܬܝܒ̈ܐ ܥܝܕܐܝܬ ܓܘܗ، 100، 200 ܓܢܬ̈ܐ ܡܢ ܢܓܣܬܢ ܦܩܝ ܠܗ ܗܘܐ ܠܗ ܩܛܥܬ̈ܐ. ܚܕܟܡܐ ܐܢܫ̈ܐ ܒܫܡܥܐ ܝܬܘܢ ܓܘ بحر الأبيض المتوسط ܕܝܢܐ ܒܥܪܩܐ ܡܢ ܬܘܪܟܝܐ ܒܐܬܝܐ، ܟܡܐ ܓܢܬ̈ܐ ܚܢܩ ܠܗܘܢ. ܐܚܪܢܐ ܓܘ ܦܝܠܝܦܝܢ ܨܠܐ ܠܗ ܛܝܢܐ ܒܪܝܫܐ ܩܡ ܚܢܩ ܠܗܘܢ. ܚܕܟܡܐ ܡܢܝܗܝ ܦܝܫ ܠܗܘܢ ܩܝܕܐ. ܐܢܝ ܡܢܕܝܢ̈ܐ ܒܬ ܩܘܡܝ. ܡܫܝܚܐ ܒܐܡܪܐ ܝܠܗ، ܠܐ ܓܪܒܝܬܘܢ ܓܫܩܝܬܘܢ ܠܕܐܢܝ ܡܢܕܝܢ̈ܐ ܝܗܒܝܬܘܢ ܠܗܘܢ ܐܢܢܩܝܘܬܐ، ܣܒܒ ܡܘܬܐ ܡܢ ܢܓܣܬܢ ܒܬ ܐܬܐ. ܐܝܢܐ ܐܢܐ ܒܥܝܢ ܡܛܢ، ܐܝܟ ܕܡܛܐ ܠܗ ܠܕܐܢܝ ܐܢܫ̈ܐ، ܒܥܝܢ ܡܛܐ ܐܘܦ ܐܠܝ ܘܐܠܘܟܘܢ، ܩܕ ܥܒܪ ܓܘ ܠܒܘ̈ܬܐ ܕܝܢ، ܩܕ ܫܚܠܦ ܠܗܘܢ ܬܚܡܢܝܬ̈ܐ ܕܝܢ، ܩܕ ܡܗܕܪܢ ܠܡܠܟܘܬܐ ܐܒܕܝܢܝܬܐ. ܣܒܒ ܐܢ ܠܐ ܗܘܝܬ ܗܫܝܪ، ܡܢ ܢܓܣܬܢ ܡܘܬܐ ܒܬ ܐܬܐ ܘܒܬ ܬܠܩ ܠܢ، ܘܐܢ ܐܚܢܢ ܬܘܒܐ ܠܐ ܝܘܚ ܡܩܪܘܒܐ ܩܐ ܡܪܝܐ، ܐܘܦ ܐܚܢܢ ܚܝܢ ܒܬ ܬܠܩܝ، ܒܬ ܦܝܫܚ ܪܘܦܝܐ ܐܝܟ ܕܐܡܝܪܗ ܒܫܪܝܬܐ ܓܘ ܒܝܬ ܐܣܝܪ̈ܐ، ܗܢܐ ܘܕܝܢ ܓܘ ܓܗܢܐ. ܐܕܝܘܡ ܐܚܢܢ ܐܝܟ ܒܪܢܫܐ ܪܒܐ ܓܫܩܚ، ܟܐ ܚܫܒܚ ܩܕ ܚܕ ܒܪܢܫܐ ܐܢ ܝܠܗ ܚܛܝܐ، ܐܢ ܡܪܥ ܠܗ، ܟܠܢ ܝܬܚ ܝܡܪܚ ܗܕܟ ܨܦܝܝ، ܐܠܗܐ ܦܠܛ ܠܗ ܒܝܗ. ܚܙܐ ܠܘܟ ܡܘ ܥܒܕ ܠܗ، ܩܐ ܒܘܬ ܕܐܗܐ ܐܠܗܐ ܐܕܝܘܡ ܥܝܢܗ ܩܡ ܦܠܛ ܠܗܘܢ. ܘܪܒܐ ܓܗ̈ܐ ܐܚܢܢ ܝܡܙܡܚ ܒܫܡܐ ܕܡܫܝܚܝ̈ܐ، ܐܝܟ ܕܝܡܪܢ ܐܢܐ ܩܐ ܓܢܝ ܝܡܪܢ، ܡܢ ܩܡ ܬܪܥܐ ܝܠܗ ܠܒܝܫܬܢ ܡܫܝܚܝܬܐ، ܐܝܢܐ ܡܢ ܓܘܢ ܥܒܕܐ ܪܚܩܐ ܝܢܐ ܡܐܟܐ ܠܫܡܝܐ ܡܢ ܡܫܝܚܝܘܬܐ. ܟܐ ܚܕܚ ܒܚܕ ܐܢܫܐ ܐܝܡܢ ܕܢܦܠ. ܟܐ ܚܕܚ ܒܚܕ ܐܢܫܐ ܐܝܡܢ ܕܡܪܥ، ܘܦܪܝܫܐܝܬ ܐܝܡܢ ܝܠܗ ܡܘܡܪܥܢ. ܟܐ ܚܕܚ ܒܗܕܟܐ ܐܢܫ̈ܐ، ܟܐ ܚܫܒܚ ܩܕ ܐܚܢܢ ܗܘܐ ܠܢ ܕܝܢ̈ܐ ܗܩ ܘܐܠܗܐ ܬܘܠܐ ܕܝܢ ܩܡ ܫܩܠ ܠܗ ܡܢ ܕܐܢܝ ܐܢܫ̈ܐ. ܠܐ ܝܠܗ ܗܕܟ ܡܘܚܒ̈ܝ. ܐܝܘܒ ܟܐܢܐ ܚܘ ܠܐ ܝܗܘܐ ܚܕ ܐܢܫܐ ܚܪܒܐ. ܟܡܐ ܡܪ̈ܥܐ ܬܦܩ ܠܗܘܢ ܒܝܗ. 10 ܒܢܘܢ̈ܗ ܡܝܬ ܠܗܘܢ. ܒܟܬܗ ܓܘܪܒ ܠܗ ܟܠܝ ܠܗ ܕܪܩܘܒܠ ܕܝܗ. ܗܘ ܐܢܫܐ ܣܡܝܐ ܝܗܘܐ ܡܢ ܟܣܐ ܕܝܡܗ، ܡܫܝܚܐ ܩܡ ܝܗܒܠ ܠܢ ܛܘܦܣܐ. ܡܢܝ ܚܛܐ ܠܗ، ܒܒܗ ܝܢ ܝܡܗ؟ ܠܐ ܒܒܗ ܠܐ ܝܡܗ ܚܛܐ ܠܗܘܢ، ܡܫܝܚܐ ܐܡܝܪܗ، ܐܠܐ ܕܦܝܫܝ ܚܙܝܐ ܒܝܗ ܥܒܕܐ ܕܐܠܗܐ. ܩܐ ܒܘܬ ܕܐܗܐ ܐܝܬܠܢ ܥܝܢܬ̈ܐ ܕ eagles ܚܕܟܡܐ ܓܗ̈ܐ. ܟܐ ܓܪܒܚ ܚܙܚ ܠܗܘܢ ܚܠܛܐ ܕܐܢܫ̈ܐ، ܐܝܢܐ ܗܝܟ ܥܕܢܐ ܠܐ ܡܬܢ ܢܘܪܐ ܩܡ ܦܬܝ ܘܚܙܢ ܠܗܘܢ ܚܠܛܐ ܕܓܢܝ. ܪܒܐ ܗܣܢܝ ܝܠܗ ܩܕ ܕܝܢܢ ܒܪܢܫܐ، ܐܝܢܐ ܗܝܟ ܥܕܢܐ ܓܢܝ ܠܐ ܕܝܢܢ ܠܗ. ܪܒܐ ܗܣܢܝ ܝܠܗ ܕܚܙܢ ܠܗܘܢ ܚܠܛܐ ܕܦܠܢ X Y، ܐܝܢܐ ܚܠܛܐ ܕܓܢܝ ܠܐ ܚܙܢ ܠܗܘܢ. ܟܐ ܓܪܒܢ ܗܡܫܐ ܩܕ ܐܡܪܢ ܦܠܢ ܝܠܗ ܠܐ ܨܦܝܝ ܐܢܫܐ، ܝܢ ܠܐ ܨܦܝܝ ܒܟܬܐ ܝܠܗ، ܐܝܢܐ ܗܝܟ ܥܕܢܐ ܠܐ ܐܡܪܬ ܩܐ ܓܢܟܝ ܐܢܬ ܟܡܐ ܠܐ ܨܦܝܝ ܝܘܬ، ܘܐܢܬ ܟܡܐ ܠܐ ܨܦܝܝ ܝܘܬ، ܘܐܢܐ ܟܡܐ ܠܐ ܨܦܝܝ ܝܘܢ. ܗܝܟ ܥܕܢܐ. ܐܠܐ ܐܗܐ ܕܝܘܢ ܥܒܕܚ، ܐܝܟ ܕܡܫܝܚܐ ܡܠܘܦܢ ܝܠܗ، ܕܝܘܢ ܕܓܢܝ ܥܒܕܢ ܠܗ ܡܢ ܩܕܡ ܕܝܢܢ ܐܚܪ̈ܢܐ. ܣܒܒ ܐܢܐ ܓܢܢ ܟܠܢ ܕܝܘܚ ܝܬܝܒܐ ܠܐܟܐ ܒܐܡܪܐ ܝܘܢ ܠܒܝܫܐ ܝܘܚ ܚܛܝܬ̈ܐ. ܩܐ ܒܘܬ ܕܐܗܐ ܐܢܢܩܝܬܐ ܝܠܗ ܕܡܩܪܒܚ ܝܘܡܐܝܬ repentance ܕܝܢ، ܬܘܒܐ ܕܝܢ، ܣܒܒ ܡܢ ܢܓܣܬܢ ܐܝܟ ܒܐܡܪܐ ܝܠܗ ܡܘܬܐ ܝܠܗ ܓܢܒܐ ܒܬ ܫܩܠ ܠܢ. ܘܗܘ ܡܣܠܐ ܐܚܪܝܐ ܕܒܝܗ ܒܬ ܚܬܡܢ ܗܡܙܡܬܝ، ܝܠܗ ܡܢܕܪܫ ܡܪܢ ܒܝܗܒܐ ܝܠܗ ܩܐ ܕܝܢ ܚܕ ܡܬܠܐ، ܚܕ parable. ܐܘܦ ܐܝ ܝܠܗ ܗܡܙܘܡܐ ܒܣ ܕܬܝܒܘܬܐ، ܐܘܦ ܐܝ ܗܡܙܘܡܐ ܝܠܗ ܒܣ ܕܬܘܒܐ. ܡܘܕܝ ܝܠܗ؟ ܩܕ ܐܡܪܐ ܝܠܗ ܚܕ ܐܢܫܐ ܙܪܝܥ ܠܗ ܚܕ ܐܝܠܢܐ ܕܬܘܬܐ، ܬܐܢܐ، ܡܘ ܩܪܚ ܠܗ، ܙܪܝܥܐ ܠܗ ܓܘ ܚܩܠܐ ܕܝܗ. ܒܬܪ ܬܠܬ ܫܢ̈ܐ ܐܬܐ ܠܗ، ܓܫܘܩܐ ܝܠܗ، ܐܝܢܐ ܗܝ ܐܝܠܢܐ ܗܪ ܕܘܠܗ ܒܪܝܙܬܐ، ܗܝܟ ܛܥܘܢܝܬ̈ܐ ܠܐ ܝܠܗ ܒܝܗܒܐ. ܩܪܐ ܠܗ ܩܐ ܕܗܘ ܦܠܚܐ ܕܝܗ، ܐܡܪܚ ܠܗ فلاح. ܐܡܝܪܗ ܩܐ ܕܝܗ ܐܢ ܬܠܬ ܫܢ̈ܐ ܐܢܐ ܒܚܫܐ ܝܘܢ ܒܐܬܝܐ ܝܘܢ، ܐܗܐ ܐܝܠܢܐ ܒܚܙܝܐ ܝܘܢ ܕܘܠܗ ܒܪܝܙܬܐ، ܛܥܘܢܝܬ̈ܐ ܠܐ ܝܠܗ ܒܝܗܒܐ. ܩܡܘ ܝܠܗ؟ ܦܪܘܡ ܠܗ. ܩܡܘ ܝܠܗ ܒܛܘܠܐ ܠܐܪܥܐ؟ ܦܠܚܐ ܦܪܦܘܠܐ ܝܠܗ، ܝܐ ܡܪܝ، ܫܒܘܩ ܠܗ ܐܘܦ ܐܫܝܬܐ ܚܕܟܐ ܚܦܪܢ ܚܕܪ̈ܘܢܗ ܚܕܟܐ، سماد ܕܪܢ ܚܕܪ̈ܘܢܐ ܕܝܗ، ܙܒܠܐ ܕܪܢ ܚܕܪ̈ܘܢܐ ܕܝܗ. ܝܗܒ ܠܗ ܛܥܘܢܝܬ̈ܐ، ܝܗܒ ܠܗ ܠܐ، ܝܘܡܐ ܕܬܪܝ ܦܪܡ ܠܗ. ܐܗܐ ܐܝܠܢܐ ܕܬܐܢܐ ܝܢ ܬܘܬܐ ܝܗܘܐ ܟܢܘܫܬܐ ܕܝܗܘܕܝ̈ܐ، ܝܗܘܐ جماعة ܕܝܗܘܕܝ̈ܐ. ܩܕ ܒܚܙܝܐ ܝܘܚ ܡܪܢ ܫܘܕܪܗ ܢܒܝ̈ܐ، ܫܪܘܝܐ ܡܢ ܒܒܢ ܐܒܪܗܡ، ܘܫܪܘܝܐ ܡܢ ܐܫܥܝܐ ܘܗܠ ܡܠܐܟܝ، ܫܘܕܪܗ ܢܒܝ̈ܐ ܩܕ ܡܕܥܪ ܠܗܘܢ ܒܢܝ̈ ܝܣܪܝܠ ܓܒܐ ܕܬܝܒܘܬܐ، ܐܡܝܢܐܝܬ deviate ܥܒܕܐ ܝܗܘܐ، ܐܘܪܚܝܗܝ ܒܟܠܐ ܝܗܘܐ، ܦܠܛܐ ܝܗܘܐ ܡܢ ܐܘܪܚܐ ܕܡܪܝܐ. ܐܠܗܐ ܬܘܠܡܐ ܠܗ، ܡܘ ܥܒܕ ܠܗ ܒܝܗ؟ ܗܘܐ ܠܗ ܩܡ ܫܩܠܝ ܠܗܘܢ captive، ܩܡ ܠܒܠܝ ܠܗܘܢ ܐܝܟܐ؟ ܠܒܒܠ ܕܝܢ ܓܘ ܒܓܕܕ. ܫܢ̈ܐ ܦܝܫ ܠܗܘܢ ܬܡܐ، ܝܗܘܐ ܬܠܡܬܐ ܕܡܪܝܐ. ܣܒܒ ܐܠܗܐ ܟܐ ܬܠܡ ܠܢ ܐܝܡܢ ܕܟܐ ܦܠܛܚ ܡܢ ܐܘܪܚܐ ܕܝܗ. ܚܙܝܬܘܢ ܚܕܟܡܐ ܓܗ̈ܐ، ܝܬܝ ܚܕܟܡܐ ܓܗ̈ܐ ܒܪܢܫܐ ܒܬ ܚܙܝܬ ܠܗ ܪܒܐ ܝܠܗ ܩܘܪܒܐ ܕܐܠܗܐ، ܘܡܢ ܢܓܣ ܬܡ ܚܙܝܬ ܠܗ ܐܬܐ ܠܗ ܚܕ ܩܘܡܬܐ ܒܪܝܫܗ، ܠܐ ܚܓܠܬ. ܐܠܗܐ ܟܐ ܬܠܡ ܠܢ ܩܕ ܡܪܥܫ ܠܢ. ܐܝܟ ܕܐܡܪܐ ܝܠܗ، ܒܪܢܫܐ ܠܐ ܪܥܫ ܡܢ ܚܛܝܬܐ، ܦܛܪܘܣ ܒܐܡܪܐ ܝܠܗ، ܐܠܐ ܐܝܡܢ ܕܦܓܪܐ ܥܓܙ. ܩܐ ܒܘܬ ܕܐܗܐ ܚܕܟܡܐ ܓܗ̈ܐ ܐܠܗܐ ܟܐ ܬܠܡ ܠܢ ܩܕ ܡܪܥܫ ܠܢ، ܕܥܪܚ ܠܓܒܐ ܕܝܗ، ܣܒܒ ܐܠܗܐ ܠܐ ܒܣܡܐ ܠܗ ܒܚܛܝܬܐ. ܐܠܗܐ ܟܠܗ ܩܕܝܫܘܬܐ ܝܠܗ ܘܟܐ ܥܡܪ ܓܘ ܩܕܝܫܘܬܐ. ܩܐ ܒܘܬ ܕܐܗܐ ܬܠܬ ܫܢ̈ܐ ܗܘܐ ܠܗ ܒܐܬܝܐ ܕܡܝܬܐ ܕܫܕܪܬܐ ܕأنبياء، prophets. ܟܡܐ ܓܗ̈ܐ ܐܬܐ ܠܗ، ܗܝܟ ܥܕܢܐ ܠܐ ܦܝܕ ܠܗ. ܐܝܡܢ ܕܩܐ ܕܗܘ ܦܠܚܐ ܒܐܡܪܐ ܝܠܗ ܗܢܐ ܘܕܝܢ ܩܐ ܟܗܢ̈ܐ ܝܢܐ ܕܗܝܓܗ ܘܕܐܕܝܘܡ. ܐܝܟ ܕܐܝܬܢ ܐܕܝܘܡ ܙܐ ܐܘܦ ܓܘ ܥܕܬܐ. ܐܢ ܝܠܗ ܟܗܢܐ، ܐܢ ܝܠܗ ܥܠܡܝܐ. ܐܢ ܛܥܘܢܬܐ ܠܐ ܝܠܗ ܒܝܗܒܐ، ܐܗܐ ܒܛܘܠܐ ܝܠܗ ܠܐܪܥܐ. ܒܛܘܠܐ ܝܠܗ ܠܐܪܥܐ ܕܥܕܬܐ، ܒܛܘܠܐ ܝܠܗ ܠܐܪܥܐ ܕܡܪܥܝܬܐ، ܒܛܘܠܐ ܝܠܗ ܠܐܪܥܐ ܕܟܢܘܫܬܐ، ܒܛܘܠܐ ܝܠܗ ܠܟܠ ܡܢܕܝ. ܥܩܪܬܐ ܕܝܗ، ܗܢܐ ܘܕܝܢ ܐܝܓܗ ܕܒܐܡܪܐ ܝܢܐ ܒܬ ܡܬܚ ܥܦܪܐ ܚܕܪ̈ܘܢܗ ܘܒܝܗܒܚ ܠܗ سماد ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܝܠܗ ممكن ܝܠܗ ܗܝ ܗܡܙܡܬܐ ܕܐܘܢܓܠܝܘܢ ܩܐ ܐܢܫܐ، ܩܕ ܚܕ ܒܪܢܫܐ ܡܢܝ ܕܝܠܗ، ܩܕ ܕܥܪ، ܬܘܒ، ܕܥܪ ܡܢ ܚܛܝܬܗ ܠܓܒܐ ܕܙܕܝܩܘܬܐ ܘܠܓܒܐ ܕܟܐܢܘܬܐ ܘܠܓܒܐ ܕܚܘܒܐ ܕܐܠܗܐ. ܐܝܢܐ ܐܠܐ ܗܝ ܥܕܢܐ ܐܘܦܢ ܥܕܬܐ ܠܐ ܦܪܡܐ ܠܗ، ܠܐ ܩܛܥܐ ܠܗ ܡܢ ܓܘ ܓܘܫܡܐ ܕܝܗ، ܐܝܢܐ ܒܬ ܦܐܫ ܩܛܝܥܐ ܓܘܫܡܐ ܕܝܢ ܒܝܕ ܝܫܘܥ ܡܫܝܚܐ ܡܪܢ ܘܐܠܗܢ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܦܘܠܘܣ ܫܠܝܚܐ، ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ ܝܠܗ، ܡܕܡܘܝܐ ܝܠܗ ܓܢܗ ܩܕ ܗܘ ܝܠܗ ܗܘ ܐܝܠܢܐ ܢܨܝܒܐ ܕܚܘܪܕܝܐ ܝܠܗ ܒܓܢܗ ܒܙܒܠܐ، ܒܐܡܪܐ ܝܠܗ ܐܢܐ ܟܠ ܡܢܕܝ ܚܫܒ ܠܝ ܙܒܠܐ ܩܕ ܡܨܢ ܗܘܐ ܩܢܢ ܗܘܐ ܠܡܫܝܚܐ. ܩܐ ܒܘܬ ܕܐܗܐ ܗܝܟ ܥܕܢܐ ܐܚܢܢ ܠܐ ܡܨܚ ܩܢܚ ܠܗ ܠܝܫܘܥ ܡܫܝܚܐ، ܐܠܐ ܟܠ ܡܢܕܝ ܐܚܢܢ ܚܫܒܚ ܠܗ ܙܒܠܐ ܩܕ ܡܨܚ ܡܛܚ ܠܐܢܝ ܚܝ̈ܐ ܐܒܕܝܢܝ̈ܐ. ܗܝܟ ܥܕܢܐ ܒܪܢܫܐ ܡܢܢ، ܐܢܐ ܗܘ ܩܕܡܝܐ ܘܚܪܬܐ ܐܢܬ ܕܝܘܬ ܝܗܒܐ ܠܐܟܐ ܘܟܠܢ ܕܝܘܚ ܝܗܒܐ ܠܐܟܐ، ܗܝܟ ܥܕܢܐ ܠܐ ܡܨܚ ܡܛܚ ܠܚܝ̈ܐ ܐܒܕܝܢܝ̈ܐ ܐܠܐ ܕܥܪܚ ܒܬܘܒܐ، ܐܠܐ ܕܥܪܚ ܒܬܝܒܘܬܐ، ܩܪܒܢܚ ܠܓܒܐ ܕܡܪܝܐ. ܚܕ ܐܢܫܐ ܩܕ ܚܬܡܢ ܒܬ ܐܡܪ، ܐܚܬܝ ܗܡ ܫܡܝܥܬܘܢ، ܒܐܡܪ ܐܢܐ ܡܘܢ ܥܒܝܕܐ؟ ܠܐ ܐܬܢ ܥܘܡܪܐ، ܠܐ ܩܪܒܢ ܩܘܪܒܢܐ. ܡܘܕܝ ܝܬܘܢ ܐܚܪܢܐ ܗܪ ܟܠܝ ܗܡܙܘܡܐ ܓܪܓ ܬܘܒܬ، ܓܪܓ ܬܘܒܬ. ܪܒܐ ܓܗ̈ܐ ܓܪܒܚ justify ܥܒܕܚ ܠܗ ܓܢܢ. ܪܒܐ ܓܗ̈ܐ ܟܐ ܚܫܒܚ ܒܓܢܢ ܝܘܚ ܩܕܝܫ̈ܐ. ܠܐ ܝܠܗ، ܟܠ ܚܕ ܡܢܢ ܗܕܟܐ ܚܫܒ ܒܓܢܗ. ܐܝܢܐ ܠܐ ܝܬܘܢ ܒܝܕܥܝܐ ܟܠ ܚܕ ܡܢܢ ܝܘܡܐܝܬ ܟܐ ܚܛܐ. ܐܢ ܒܗܡܙܡܬܐ، ܐܢ ܒܠܫܢܐ، ܐܢ ܒܚܙܝܬܐ، ܐܢ ܒܫܗܘܬܐ، ܐܢ ܒܚܠܢܘܬܐ، ܐܢ ܒܫܘܗܪܐ، ܐܢ ܗܡܙܡܬܐ ܕܕܪܩܘܒܠ، ܡܣܠܝܬܐ، ܩܝܒܬ، ܐܢܝ ܟܠܝܗܝ ܝܢܐ ܚܛܝܬ̈ܐ، ܐܚܢܢ ܟܠ ܝܘܡ ܟܐ ܥܒܕܚ ܠܗܘܢ. ܘܝܐܡܪܚ ܡܘ ܥܒܝܕܐ؟ ܡܫܝܚܐ ܒܥܝ ܠܢ ܩܕ ܡܛܚ ܠܚܝ̈ܐ ܐܒܕܝܢܝ̈ܐ ܡܘܚܒ̈ܝ، ܝܠܗ ܕܡܩܪܒܚ ܬܝܒܘܬܐ. ܐܝܟ ܕܐܡܝܪܝ ܡܣܠܐ ܩܕܡܝܐ ܘܕܬܪܝ ܐܝܠܢܐ، ܝܠܗ ܕܩܪܒܢܚ ܒܚܘܒܐ ܐܠܗܝܐ، ܘܗܘ ܒܬ ܫܒܩ ܓܢܗ̈ܢ ܘܚܛܝܬ̈ܢ. ܐܚܢܢ ܠܐ ܡܨܚ ܡܫܟܚܚ ܠܗ ܪܗܛܘܬܢ ܓܘ ܕܐܗܐ ܥܠܡܐ ܒܡܢܕܝ ܕܐܝܬܠܢ ܡܘܚܒ̈ܝ. ܪܒܐ ܡܢܢ ܟܐ ܚܫܒܝ ܩܕ ܡܢܕܝ ܕܐܝܬܠܢ ܗܘ ܡܠܝܢܢ ܝܠܗ، ܐܝܐ ܝܠܗ ܚܕܘܬܐ ܕܝܢ. ܠܐ ܡܘܚܒ̈ܝ، ܗܝܟ ܥܕܢܐ. ܡܫܝܚܐ ܡܪܢ ܐܡܝܪܗ ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܡܢܝܚܬܐ ܘܪܗܛܘܬܐ ܘcomfort ܝܠܗ ܠܓܒܐ ܕܡܫܝܚܐ. ܐܝܟ ܕܐܗܐ ܒܟܬܐ ܐܕܝܘܡ 18 ܫܢ̈ܐ ܝܗܘܐ ܛܦܬܐ، ܛܦܬܐ ܝܗܘܐ. ܒܚܕ ܡܬܝܬܐ ܕܐܝܕܐ ܡܫܝܚܐ ܥܒܝܕܐ ܠܗ ܨܚ. ܣܒܒ ܛܦܬܐ ܝܗܘܐ، ܣܛܢܐ ܗܡܫܐ ܟܐ ܡܟܦ ܠܢ، ܟܐ ܟܦܚ ܩܕ ܪܫܢ ܠܐ ܡܪܡܚ ܠܗ ܠܥܠ ܘܫܒܚܚ ܠܐܠܗܐ. ܐܝܢܐ ܡܪܢ ܝܫܘܥ ܡܫܝܚܐ ܐܕܝܘܡ ܐܝܕܗ ܡܘܬܒ ܠܗ ܪܫ ܕܐܗܐ ܒܟܬܐ، ܚܨܗ ܩܡ ܡܕܪܣ ܠܗ، ܦܫܩ ܠܗ ܘܡܘܪܡ ܠܗ ܪܫܗ ܠܫܡܝܐ ܘܡܫܒܘܚܐ ܠܐܠܗܐ. ܗܕܟܐ ܟܐ ܥܒܕ ܡܪܢ ܝܫܘܥ ܡܫܝܚܐ. ܟܡܐ ܕܝܘܚ ܟܐܦ̈ܐ، ܐܢ ܛܠܒܚ ܡܢܗ ܬܝܒܘܬܐ، repentance، ܒܬ ܫܒܩ ܠܢ، ܒܬ ܦܚܠ ܠܢ، ܩܕ ܪܫܢ ܦܐܫ ܡܘܪܝܐ، ܡܘܪܡܐ ܘܐܡܪܚ ܝܐ ܡܪܝ ܝܩܝܪܐ ܝܠܗ ܫܡܘܟ، ܚܛܝܐ ܝܘܢ ܡܪܚܡ ܥܠܝ، ܘܐܢܬ ܒܢܘܫܘ ܐܚܟܝ ܡܨܝ ܫܒܩܬ ܓܢܗܝ ܘܚܛܝܬܝ. ܐܝܡܢ ܕܐܗܐ ܥܒܕܚ ܠܗ ܡܘܚܒ̈ܝ، ܒܬ ܡܫܟܚܬ ܠܗ ܗܝ ܪܗܛܘܬܐ. ܗܝ ܪܗܛܘܬܐ ܒܐܡܪܐ ܝܘܢ، ܗܝܟ ܚܕ ܡܢܢ ܒܪܢܫܐ ܐܕܝܘܡ ܠܐ ܝܠܗ ܡܨܝܐ ܡܫܟܚ ܠܗ ܓܘ ܕܐܗܐ ܥܠܡܐ، ܫܒܘܩ ܡܢ ܠܘܬ ܝܫܘܥ ܡܫܝܚܐ. ܡܪܢ ܒܪ̈ܚܡܐ ܘܒܣܝܡܐ ܗܝܪܢ ܕܥܒܕܚ ܪܙܝܗ ܐܡܝܢܐܝܬ، ܘܩܒܠ ܠܢ ܓܘ ܕܐܢܝ ܚܝ̈ܐ ܗܠ ܕܗܘ ܝܘܡܐ ܕܒܝܗ ܒܐܬܝܐ ܝܠܗ ܓܗܐ ܕܬܪܝ ܡܢ ܫܡܝܐ. ܡܡܛܘܝܐ ܝܘܢ ܩܐ ܕܝܘܟܘܢ ܫܠܡܐ ܕܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ ܬܠܝܬܝܐ، ܐܝܢܝ ܕܬܦܩ ܠܝ ܒܝܗ ܓܘ ܟܘܠܢ، ܓܘ ܓܪܡܢ، ܡܢ ܩܕܡ ܬܠܬܐ ܝܘܡܢ̈ܐ. ܗܠܒܬ ܐܢܐ ܚܕܒܫܒܐ ܕܥܒܪ ܝܘܢ ܗܘܐ ܓܘ ܦܪܢܟܦܘܪܬ، ܬܪܝ ܝܘܡܢ̈ܐ ܦܝܫ ܠܝ ܬܡܐ، ܬܘܕ ܗܘܐ ܠܝ ܪܙܐ، ܚܪܬܐ ܕܥܪ ܠܝ ܩܐ ܣܘܝܕܢ، ܐܪܒܥܒܫܒܐ ܐܬܐ ܠܝ ܡܢܕܪܫ ܩܐ ܒܪܠܝܢ، ܐܝܬ ܗܘܐ ܠܝ ܗܡܙܡܬܐ ܓܘ ܒܪܠܝܢ ܒܘܬ ܩܛܠܐ ܕܐܪ̈ܡܢܝܐ ܘܐܬܘܪ̈ܝܐ ܫܢܬܐ 1915، ܒܗܕܝܪܘܬܐ ܕܚܘܟܡܐ، ܐܢܫ̈ܐ ܕܚܘܟܡܐ ܕܓܪܡܢ. ܡܢ ܬܡܐ ܐܢܐ ܘܟܘܪܐܦܣܩܘܦܐ ܣܛܦܢܘܣ ܚܫ ܠܢ ܩܐ ܟܘܠܢ ܕܝܠܗ ܩܘܪܒܐ ܕ4 ܣܥܬ̈ܐ ܘܚܕ ܡܢܕܝ ܒܡܫܝܢܐ. ܬܦܩ ܠܝ ܒܩܕܝܫܘܬܐ ܕܦܛܪܝܪܟܐ ܬܡܐ، ܚܕ ܠܝܠܐ ܦܝܫ ܠܢ ܬܡܐ. ܘܫܠܡܐ ܡܡܛܘܝܐ ܝܘܢ ܩܐ ܕܝܘܟܘܢ، ܗܘܓܝ ܠܝ ܥܡ ܩܕܝܫܘܬܐ ܒܘܬ ܚܕܟܡܐ ܡܢܕܝܢ̈ܐ، ܐܗܘܠܬ̈ܐ ܦܪ̈ܝܫܐ ܘܡܪܥܝܬ̈ܐ ܕܐܝܬܠܢ ܠܐܟܐ ܘܒܕܘܟܢ̈ܐ ܐܚܪ̈ܢܐ. ܘܗܪ ܕܗܝ ܥܕܢܐ ܙܐ، ܐܗܐ ܬܦܩܬܐ ܕܩܕܝܫܘܬܐ ܠܐ ܝܠܗ ܬܦܩܬܐ ܪܘܫܡܝܬܐ ܩܕ ܣܚܒܪ ܡܪܥܝܬܐ، ܐܝܢܐ ܚܕܐ ܬܦܩܬܐ ܟܪܝܬܐ ܝܠܗ ܠܘܬ ܐܚܘܢܗ ܘܒܢܝ̈ ܒܝܬܐ. ܘܗܡܘܢܐ ܝܘܢ ܩܕ ܒܬ ܩܪܩܙܚ ܩܐ ܒܚܝܠܐ ܕܐܠܗܐ ܗܕܪܬܐ ܕܟܢܘܫܝܢ ܣܘܢܗܕܝܩܝܐ ܩܕ ܒܬ ܥܒܕܚ ܠܗ ܓܘ ܝܪܚܐ ܕܒܐܬܝܐ ܝܢܐ ܓܘ ܐܬܪܐ ܕܥܝܪܩ ܐܢ ܡܪܝܐ ܒܣܡܐ ܠܗ. ܐܝܢܐ ܐܢ ܡܪܝܐ ܡܢܬܐ ܐܝܟ ܕܐܡܝܪܝ ܡܢ ܒܬܪ ܐܟܠܝܬܘܢ ܛܥܡܬܐ، ܐܝܬ ܡܢܕܝܢ̈ܐ ܐܚܪ̈ܢܐ ܒܟܪܝܘܬܐ ܒܬ ܗܡܙܡܢ ܠܗܘܢ ܩܐ ܕܝܘܟܘܢ ܓܘ ܐܘܢܐ ܥܠܘܠ. ܐܕܝܐ ܒܬ ܩܪܢ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܘܐܚܬܘܢ ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܡܚܫܚ ܠܢ.